ལགས་སེ་ཉིན་གུན་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་སི་གནས་ཚུལ་གུན་ནང་པོ་ང་འཇིགས་མེད་དང་མོ། རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་དང་ལེ་ནང་ང་སེང་གེ་ལ་ལོག་བུ་ལོག་གི་ནང་ང་འགྲུལ་ལེན་ཡོད་མཁན་ནི་ཡར་རྒྱས་སི་འཆར་གཞི་གུན་ནི་སྐོར་ལ་བསྐྱར་ཞིབ་པའི་ཚོགས་པ་ཞིག་འབོད་ད་མཛད་དོག། ཚོགས་པའི་སྐབས་སྒམ་ཡུལ་ཡར་རྒྱས་ཨའི་ལས་ཁུངས་སི་ངེས་སྟོན་པས་སེང་གེ་ལ་ལོག་གི་སྒམ་ཡུལ་སྣ་ཚོགས་སི་ནང་ང་ཡར་རྒྱས་སི་འཆར་གཞི་སྣ་ཚོགས་འགྲུལ་ལེན་ཡོད་མཁན་གུན་ནི་སྐོར་ལ་ཤད་ད་མཛད་དོག། དེ་པོ་ནི་རྒྱལ་སྤྱི་བ་ནི་ལས་ཕྱིར་གུན་ཕྲང་སྤོ་ནང་མཉམ་པོ་འགྲུལ་ཅེས་སི་ཕི་ཡ་མི་མང་ང་སྐོར་ཅེས་ལ་ཀ་སྤེ་ལ་མཛད། འི་ཚོགས་པའི་ནང་ང་རྫོང་དཔོན་ཤྲི་ཀ་སུ་སེ་ཐེ་ཏེ་ལས་ཁུངས་སྣ་ཚོགས་སི་དཔོན་པོ་གུན་དང་བི་ཌི་སི་དང་མངའ་སྡེ་འཐུས་མི་གུན་ནང་བཞུགས་ས་མཛད་དེ་ཡོད་པིན། ད་ལོ་མ་ཧཱ་ཀ་རུ་ཎ་དི་བས་རྩི་ཅེས་ནང་འབྲེལ་ཏེ་མ་ཧཱ་བོ་དྷི་གཙུག་ག་མཛད་མཁན་དགེ་སློང་སངྒ་སེ་ནི་རྒྱ་གར་དང་རྒྱ་གར་རི་ཕི་ལོག་གི་ཡུལ་གུན་ནི་ནང་ང་གནས་སྐོར་མཛད་དེ་བྱམས་སྙིང་རྗེ་དང་ཞི་བའི་ལམ་མི་ཀ་འགྲུལ་ཅེས་སི་ཞུ་ལོན་སྤེལ་ལ་མཛད་དེ་ཨིན་ནོག། ཁོང་འི་གནས་སྐོར་བོ་ཇན་ཝ་རི་ཚེས་6་ནེ་ཕར་ལ་མ་ཧཱ་བོ་དྷི་སོ་སའི་ཊི་བེང་ལོར་ནེ་ཌོག་ཊར་ཨ་ཅཱརྱ་བུདྡྷ་ར་ཁེ་ཏེ་འདྲ་སྐུ་རྩི་བ་ཕུལ་ཏེ་འགོ་འཛུགས་མཛད་དེ་ཨིན་ནོག། སྐོར་ཟོག་གི་སྤྱི་འཐུས་ཀརྨ་རྣམ་དག་གི་ཉི་མའི་PWD ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་ལ་དྲན་སྐུལ་ལི་ཞུ་ཡིག་ཅིག་ཕུལ་ལ་མཛད་དེ་ཡར་ལ་གྲོབ་མཁར་ནག་ཡར་རྒྱ་ལ་མེ་ཀ་ནེ་མགྱོགས་པ་རང་ཁ་འཐེན་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཡང་སི་ཊར་ཝེལ་ཕེར་སོ་སའི་ཊི་ཁྲིག་སེ་དང་ཁྲིག་སེ་ཡུལ་ལི་འགོ་པའི་ཕྱོགས་ནེ་སྐྱབས་རྗེ་ཁྲིག་སེ་རིན་པོ་ཆེ་རྗེ་བཙུན་ངག་དབང་བྱམས་པ་བསྟན་འཛིན་དཔལ་བཟང་པོ་མཆོག་གི་མཚན་མང་གཞུང་དགའ་སྟོན་ནི་སྐབས་པདྨ་ཤྲི་འཛིན་སྟག་གི་ཕི་ཡ་ཁྱབ་བསྒྲགས་ཆ་ཅེས་པོ་རིན་པོ་ཆེ་སྐུ་མདུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ཨིན་ན་ཙོགས་ལ་རིན་པོ་ཆེ་མཆོག་ག་ཁྲིག་སེ་ཡུལ་ལི་མེམ་བར་སར་པঞ্ಚ་པঞ্ಚ་དང་ཁྲིག་སེ་ཡུལ་དང་སྟག་མོ་ཡུལ་ལི་རྒན་གཞོན་ཚང་མའི་ཕྱོགས་ནེ་ཡང་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ལྕོག་ལམ་ས་རེ་མངའ་སྡེ་ཁྲི་པའི་ཕྱོགས་ནེ་མངའ་སྡེ་འཐུས་མི་མེམ་བར་དང་ཡུལ་མི་གུན་ནི་ཚབ་མཛད་དེ་ཚེ་རིང་སྒྲོལ་མ་བཟོ་པའི་མཚན་སི་ཊེཊ་ཨེ་ཝར་ཌ་2023་མི་ཕི་ཡ་ཁྱབ་བསྒྲགས་ཆ་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ཀར་གིལ་པུ་ལིས་སི་ཊེ་ཤན་ནི་ཨེ་མར་ཇེན་སི་རེ་སི་པོན་སི་སཔ་པོར་ཊི་སིས་ཊེམ་མི་སྐོར་ལ་བ་རི་ཁྲོམ་སི་ནང་ཧ་གོ་བཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་ཅོ་མཛད་འདུག། དེ་རིང་རཱ་ཇི་སྟཱན་ནི་ནང་ང་བྷག་ཝཱན་ཤྲི་དེབ་ནཱ་ར་ཡན་ཇི་ཨའོ་ཏ་རན་མ་ཧཱ་ཨུད་སབ་1111་པ་རྩིས་སྐབས་སྲིད་བློན་ན་རེན་དར་མོ་དི་ཁག་ཐུག་ས་མཛད་དེ་གསུང་བཤད་སལ་ལ་མཛད། अब मैं हमारे देश के यशस्वी प्रधानमंत्री, विश्व के सर्वाधिक लोकप्रिय नेता और हमारी सांस्कृतिक विरासत को संरक्षित करने वाले युग पुरुष, जो सामाजिक समरसता के प्रतीक हैं और देश को विकास की नई अवधारणा जिन्होंने दी है, विश्व में मां भारती के परचम को लहराने वाले हमारे यशस्वी प्रधानमंत्री आदरणीय नरेंद्र मोदी जी से आग्रह करूंगी कि इस देव धर्म सभा का संबोधन करें। मालासेरी डूंगरी की, मालासेरी डूंगरी की, साड़ू माता की, साड़ू माता की, सवाई भोज महाराज की, सवाई भोज महाराज की, देवनारायण भगवान की, देवनारायण भगवान की। साड़ू माता गुर्जरी की ई तपोभूमि महादानी बगड़ावत सुरवीरा री कर्मभूमि और देवनारायण भगवान री जन्मभूमि मालासेरी डूंगरी न मारो प्रणाम। श्री हेमराज जी गुर्जर, श्री सुरेश दास जी, दीपक पाटिल जी, राम प्रसाद दाबाई जी, अर्जुन मेघवाल जी, ཨིན་ན་ཀུན་ལ་ཉམ་པོ་ངའི་ངོས་ནེ་སུལ་ཀུན་ཐུན་ཕི་ཏོ་ན་སུལ་ཀུན་ཉམ་པོ་ཡང་སྐྱར་མཇལ་ལེན་ཏེ་ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།